ܓܘܓܪܦܝܐ، 12 ܣܦܪܝܐ. ܒܬ ܡܓܡܪܚ ܐܘܐ ܡܠܘܐܐ، ܨܢܥܝܬܐ ܦܬܪܘܟܝܡܝܝܐ، ܒܕ ܐܬܚ ܠܕܝܠܝܬܐ ܕܨܢܥܝܬܐ ܦܬܪܘܟܝܡܝܝܐ. ܕܝܠܝܬܐ ܩܕܡܝܬܐ، ܓܘܪܘܬܐ ܕܡܠܐ ܡܘܦܠܚܐ. ܛܠܒܐ ܐܝܐ ܨܢܥܬܐ ܪܫܡܐ ܠܗ ܓܘܪ̈ܐ ܒܗܝ ܟܐ ܗܘܝܐ ܒܣܟܝܡܐ ܕܡܟܢܫܐ ܓܡܝܪܐ، ܬܘܩܦܐ ܓܘܪܐ ܕܬܦܪܝܬܐ. ܡܢ ܗܕܟ ܒܥܝܐ ܝܠܗ ܪܫܡܐ ܠܗ ܓܘܪܐ، ܡܣܒܒ ܟܐ ܗܘܐ ܐܢܐ ܨܢܥܝܬܐ ܡܚܫܝ ܟܠ ܕܡܟܢܫܐ ܓܡܝܪܐ، مجمعات متكاملة ܝܥܢܝ. ܘܬܦܪܝܬܐ ܕܝܗ ܗܘܝܐ ܒܬܘܩܦܐ ܓܘܪܐ. ܕܬܪܝ، ܨܢܥܝܬܐ ܦܬܪܘܟܝܡܝܝܐ ܡܦܠܚܝ ܬܘܩܢ̈ܐ ܒܘܫ ܚܕܬ̈ܐ ܘܫܒܝܠ̈ܐ ܒܘܫ ܚܕܬ̈ܐ ܕܬܦܪܝܬܐ ܘܕܝܩܬܝܗܝ. ܐܟܐ ܡܦܠܚܝ، ܐܡܝܪܢ ܝܠܗ ܨܢܥܝܬܐ ܚܕܬ̈ܐ، فإذن ܡܦܠܚܝ ܐܟܐ ܬܘܩܢ̈ܐ ܚܕܬ̈ܐ ܘܫܒܝܠ̈ܐ ܒܘܫ ܚܕܬ̈ܐ ܗܘܝ ܟܘ ܬܦܪܝܬܐ، ܟܘ ܕܝܩܬܝܗܝ، طرق ܕܝܗ ܝܥܢܝ. ܠܐܗܐ ܠܐ ܣܢܩܝ ܐܠܐ ܠܡܢܝܢܐ ܙܥܘܪܐ ܡܢ ܐܝܕܬ̈ܐ ܦܠܚܝ ܐܠܐ ܒܫܘܝܐ ܐܡܢܝܐ ܥܠܝܐ. ܟܐ ܦܠܚܝ ܪܒܐ ܒܨܘܪ ܐܝܕܬ̈ܐ ܦܠܚܝܐ ܓܘܗ، ܘܐܢܐ ܐܝܕܬ̈ܐ ܦܠܚܝܐ ܗܘܝ ܒܫܘܝܐ ܐܡܢܝܐ ܥܠܝܐ، ܕܗܘܬ ܝܥܢܝ مستوى فني عالي ܗܘܬ. فܡܢ ܗܕܟ ܣܗܡܐ ܓܘܪܐ ܡܢܝܗܝ ܣܗܘܝ ܫܒܝܠ̈ܐ ܚܕܬ̈ܐ ܡܦܠܚܝ، ܬܟܢܘܠܘܓܝܐ ܘܝܘܠܦܢܐ، ܠܐ ܣܢܩܝ ܠܐܝܕܐ ܦܠܚܝܬܐ ܪܒܐ. ܕܬܠܬܐ، ܨܢܥܝܬܐ ܦܬܪܘܟܝܡܝܝܐ ܫܡܗܝ ܒܛܘܪܐ ܕܝܢܡܝܟܝܐ ܡܣܪܗܒܐ. ܝܥܢܝ ܟܠ ܥܕܢܐ، ܟܠ ܡܬܚܐ ܐܝܬ ܛܘܪܐ ܒܪܝܐ ܓܘܗ. ܟܕ ܓܠܝ ܒܟܠ ܫܢܬܐ ܬܪܨܝܬ̈ܐ ܦܬܪܘܟܝܡܝܝܐ ܚܕܬ̈ܐ. ܫܡܗܝ ܒܕܝܠܝܬܐ ܒܣܘܓܐ ܥܠ ܡܬܪܨܝܬ̈ܐ ܕܡܝܝܐ ܓܠܝܚܐ ܒܫܘܩܐ. ܣܗܡܐ ܓܘܪܐ ܡܢܝܗܝ، ܝܥܢܝ ܟܐ ܗܘܝ ܩܘܪܒܐ ܟܠ ܫܢܬܐ ܘܟܠ ܡܬܚܐ ܟܐ ܦܠܛܝ ܬܪܨܝܬ̈ܐ ܟܝܡܝܝܐ ܚܕܬ̈ܐ. ܕܝܠܝܬܐ ܕܝܗ ܫܡܗܝ ܒܘܫ ܪܒܐ ܗܘܝ ܒܣܘܓܐ ܥܠ ܡܬܪܨܝܬ̈ܐ ܕܡܝܝܐ ܡܢ ܡܚܘܬܝ ܟܘ ܫܘܩܐ ܓܠܝܚܐ. ܐܪܒܥܐ، ܐܢܐ ܨܢܥܝܬ̈ܐ ܩܝܡܝ ܥܠ ܐܣܐ ܕܬܦܪܝܬܐ ܓܘܪܬܐ، على أساس الإنتاج الكبير. ܐܗܐ ܛܠܒܝ ܫܘܩܐ ܪܘܝܚܐ، ܨܪܦܬܐ ܕܡܦܪܝܢܘܬܝܗܝ. ܐܝ ܬܦܪܝܬܐ ܓܘܪܬܐ ܒܥܝܐ ܝܠܗ ܨܪܦܬܐ ܓܘܪܬܐ، ܡܢ ܗܕܟ ܒܥܝܐ ܝܠܗ ܫܘܩܐ ܓܘܪܐ ܬܡ ܨܪܦܬܝܗܝ. ܚܡܫܐ، ܪܝܡܬܐ ܕܢܦܩܬܐ ܕܚܦܦܬܐ ܒܐܗܐ ܨܢܥܬܐ، ܐܗܐ ܣܘܪܗܒܐ ܕܡܘܒܬܬܐ ܕܐܣܢ̈ܐ ܘܡܟܝܢ̈ܐ ܡܘܦܠܚܐ. ܒܥܝܐ ܝܠܗ صيانة، ܚܦܦܬܐ ܕܐܢܐ ܡܟܝܢ̈ܐ، ܡܣܒܒ ܐܢܐ ܐܠܬܝܬ̈ܐ ܘܐܣܢ̈ܐ ܟܐ ܒܪܐ ܓܘܗ ܡܘܒܬܬܐ، ܝܥܢܝ استهلاك ܓܘܪܐ ܟܐ ܒܪܐ ܓܘܗ، ܘܪܒܐ ܡܢܝܗܝ ܚܪܒܝ، ܦܒܥܝܐ ܝܠܗ ܡܚܦܘܬܐ ܐܘ ܒܥܝܐ ܝܠܗ ܙܒܢܐ ܚܕܬܐ، ܚܕܬܐ ܡܢ ܕܐܢܐ ܕܐܣܢ̈ܐ. ܕܐܫܬܐ، ܨܢܥܝܬܐ ܦܬܪܘܟܝܡܝܝܐ ܒܡܐ ܕܢܘܬܝ ܠܗ ܡܢ ܩܛܡܐ ܘܬܢܢܐ ܘܚܡܝܡܘܬܐ ܘܗܘܦܐ ܘܪܝܚܐ، ܝܠܗ ܡܥܝܩܢܐ ܫܟܝܢܐ. ܐܡܪܢ ܝܠܗ ܡܢ ܨܢܥܝܬ̈ܐ ܐܣܬܪܬܝܓܝ̈ܐ ܟܬܡܢܐ ܠܡܚܕܘܪܐ. ܘܝܠܗ ܡܢ ܨܢܥܝܬ̈ܐ ܕܦܠܚܝ ܥܠ ܛܢܦܘܬܐ ܕܡܚܕܘܪܐ، ܡܫܚܬܝܢܝ ܝܠܗ بيئة، ܡܚܕܘܪܐ. ܩܢܛܪܢ ܨܢܥܝܬ̈ܐ ܦܬܪܘܟܝܡܝܝܐ ܟܘ ܬܒܝܠ ܐܝܟܐ ܐܝܬܢ، ܟܘ ܐܘܚܕܢܘܬ̈ܐ ܡܚܝܕ̈ܐ، ܪܘܣܝܐ ܘܝܦܢ، ܐܠܡܢܝܐ، ܦܪܢܣܐ، ܐܝܛܠܝܐ، ܒܪܝܛܢܝܐ، ܐܢܐ ܕܐܡܪܚ ܐܘܚܕܢܘܬ̈ܐ ܨܢܥܬܢܝ̈ܐ. ܐܢ ܫܒܩ ܠܢ ܬܪܘܝ ܐܘܚܕܢܘܬ̈ܐ ܩܕܡܝ̈ܐ، ܝܥܢܝ ܐܘܚܕܢܘܬ̈ܐ ܪܘܣܝܐ، ܐܘܚܕܢܘܬ̈ܐ ܐܚܪ̈ܢܐ ܠܝܬ ܠܗܝ ܡܢܗܘܠܐ ܩܕܡܝܐ ܐܢܐ، ܘܕܝܢ ܢܦܛܐ ܘܦܘܟܢܝܐ ܐܠܐ ܒܨܘܪܐ. ܐܘܚܕܢܘܬ̈ܐ ܐܚܪ̈ܢܐ ܠܝܬ ܠܗܝ ܗܘܠܐ ܩܕܡܝܐ، ܝܥܢܝ ܢܦܛܐ. ܢܦܛܐ ܠܝܬ ܠܗܝ، ܢܦܛܐ ܟܬܐ، ܐܘ ܒܨܘܪܐ ܝܠܗ. ܘܐܦ ܗܘܦܘܟܢܝܐ ܠܝܬ ܠܗܝ ܐܠܐ ܒܨܘܪܐ. ܫܒܘܩ ܡܢ ܐܘܚܕܢ̈ܐ ܡܚܝܕ̈ܐ ܪܘܣܝܐ، ܐܢܐ ܠܐ، ܐܝܬ ܠܗܝ ܢܦܛܐ ܬܦܪܝܬܐ، ܢܦܛܐ ܟܬܐ. ܣܘܟܠܐ ܕܐܗܐ ܝܠܗ ܬܟܠܝ ܥܠ ܡܥܠܬܐ، ܐܟܐ ܒܬ ܬܟܠܝ ܥܠ استيراد. ܟܘ ܩܐ ܡܡܠܝܬܐ ܙܢܝܩܘܬܝܗܝ ܡܢ ܗܘܠܐ ܩܕܡܝܐ. ܕܝܠܗ ܐܘܚܕܢܘܬ̈ܐ ܨܢܥܬܢܝ̈ܐ ܘܪܫܡܠܝ̈ܐ ܓܘܪ̈ܐ، ܐܠܐ ܣܢܝܩܐ ܝܠܗܝ ܡܥܠܬܐ ܢܦܛܐ ܟܬܐ ܩܐ ܡܡܠܝܬܐ ܙܢܝܩܘܝܬܝܗܝ. ܘܐܗܐ ܡܚܘܐ ܕܫܘܦܐ ܛܒܐ ܠܩܝܡܬܐ ܕܨܢܥܬܐ ܝܠܗ ܐܘܚܕܢܘܬ̈ܐ ܡܦܪܝܢ̈ܐ ܠܢܦܛܐ. ܐܢ ܐܘܚܕܢܘܬ̈ܐ ܕܡܦܪܝ ܢܦܛܐ، ܐܢܝ ܒܘܫ ܨܦܝܝ ܝܠܗ ܕܩܝܡܝ، ܩܐ ܫܘܦܐ ܝܠܗ ܒܘܫ ܛܒܐ ܕܩܝܡܝ ܨܢܥܬܐ ܓܘܗ. ܦܪܝܫܐܝܬ ܙܢܝܩܘܬܝܗܝ ܡܦܪܝܢܘܝܬ̈ܐ ܕܐܗܐ ܨܢܥܬܐ ܝܠܗ ܒܙܝܕܬܐ ܐܡܝܢܬܐ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܦܣܘܩܐ ܐܫܬܝܬܝܐ، ܐܙܠܚ ܠܦܣܘܩܐ ܫܒܝܥܝܐ، ܕܝܠܗ ܦܣܘܩܐ ܐܚܪܝܐ ܟܘ ܕܐܘܐ ܟܬܒܐ، ܟܘ ܓܘܓܪܦܝܐ. ܦܣܘܩܐ ܫܒܝܥܝܐ ܒܬ ܡܚܟܝܢ ܐܠܗ ܬܓܪܘܬܐ ܘܡܫܢܝܬܐ. ܬܓܪܘܬܐ ܘܡܫܢܝܬܐ ܝܠܗ ܡܢ ܐܘܡܢܘܬ̈ܐ ܕܦܠܚ ܠܗ ܒܪܢܫܐ ܒܝܗ، ܚܫܝܒܐ ܬܪܝ ܐܘܡܢܘܬ̈ܐ ܡܬܡܡܢ̈ܐ ܠܬܦܪܝܬܐ. ܕܟܪܘ ܠܢ ܚܕܟܡܐ ܡܢܕܝܢ̈ܐ ܒܚܣܝܗܝ. ܐܡܝܪܢ ܒܬܪ ܡܕ ܡܝܬܝ ܬܦܪܝܬܐ، ܒܬܪ ܡܕ ܡܝܬܝ ܗܘܠܐ ܟܬܐ، ܐܘ ܗܘܠܐ ܫܪܘܝܐ، معمل، مصنع، ܡܛܪܣܝ ܬܦܪܝܬܐ، ܐܬܫܝ ܐܫܝ ܬܓܪܬܐ. ܐܝܟܐ ܒܥܝܐ ܝܠܗ ܨܪܦܬܐ، ܒܥܝܐ ܝܠܗ ܡܫܢܝܬܐ ܘܢܒܠܬܐ ܠܕܘܟܢ̈ܐ ܐܚܪ̈ܢܐ ܕܝܠܗ ܣܢܝܩܐ ܐܠܝܗܝ، ܡܫܢܝ ܠܗ ܠܕܘܟܢ̈ܐ ܐܚܪ̈ܢܐ. ܬܐ ܡܢ ܗܕܟ ܦܠܛ ܠܗ ܬܓܪܘܬܐ ܘܡܫܢܝܬܐ. فإذن ܬܓܪܘܬܐ ܘܡܫܢܝܬܐ ܝܠܗ ܝܘܡܢܘ̈ܬܐ ܐܣܝܪ̈ܐ ܓܘ ܬܦܪܝܬܐ. ܒܗܝ ܟܠ ܙܒܢܬܐ ܡܘܦܪܝܬܐ، ܠܐ ܗܘܐ ܠܗ ܕܡܝܐ ܐܩܢܘܡܝܐ، ܟܘ قيمة اقتصادية، قيمة اقتصادية ܠܝܬ ܠܗ ܐܠܐ ܐܢ ܦܝܫܬܐ ܡܫܘܢܝܬܐ ܠܡܘܒܕܢܐ ܐܘ ܠܫܘܩܐ. مستهلك ܝܠܗ ܓܪܓ ܡܫܢܝ ܠܗ ܐܘ ܠܫܘܩܐ. ܬܓܪܘܬܐ ܒܪܐ ܠܗ ܓܓܠܐ ܥܝܩܐ ܒܝܢ ܟܢܘܫܝܬ̈ܐ ܕܡܫܘܢܝ ܠܗ ܠܚܝܘܬܐ ܩܕܡܝܐ. ܐܢ ܟܢܘܫܝܬ̈ܐ ܫܪܘܝܐ ܡܫܢܝ ܗܘܘ ܚܝܘܬܐ ܘܦܠܚܝ ܗܘܘ ܓܘ ܙܪܥܬܐ. ܣܒܒ ܐܢ ܟܢܘܫܝܬ̈ܐ، ܦܐ ܐܝ ܟܢܘܫܝܬ̈ܐ ܕܨܝܕܐ ܘܟܦܫܬܐ، ܐܢ ܫܪܘܝܐ، ܨܝܕܐ ܘܟܦܫܬܐ ܘܠܩܛܐ، ܚܝܝ ܗܘܘ ܦܐܫ ܗܘܐ ܩܪܝܐ ܒܐܩܢܘܡܝܐ ܕܡܘܠܝܐ ܝܬܝܐ، ܝܥܢܝ ܡܢ ܘܪ اكتفاء ذاتي. ܝܥܢܝ ܕܐܟܝ ܡܘܠܝܐ ܝܬܝܐ؟ ܐܢܝ ܡܛܪܣܝ ܗܘܘ ܡܢܕܝ ܓܢܝܗܝ ܒܓܢܝܗܝ، ܡܡܠܝ ܗܘܘ ܚܕ ܣܢܝܩܘܬܐ ܕܝܗܝ. ܡܦܠܚܝ ܗܘܘ ܟܢܘܫܝܬ̈ܐ ܫܪܘܝܐ ܗܠ ܙܒܢܐ ܕܩܐܡ. ܗܠ ܐܕܝܘܡ ܚܕܟܡܐ ܦܝܫܐ ܝܠܗ ܚܕܟܡܐ ܟܢܘܫܝܬ̈ܐ ܡܦܠܚܝ ܐܘܐ ܐܩܢܘܡܝܐ، ܡܘܠܝܐ ܝܬܝܐ. ܟܠ ܡܢܕܝ ܡܛܪܣܝ ܐܢܝ ܒܓܢܝܗܝ، ܡܢ ܙܪܥܬܐ، ܡܢ ܟܦܫܬܐ، ܡܢ ܡܢܕܝ ܐܚܪܢܐ. ܘܠܐ ܝܗܘܐ ܬܓܪܘܬܐ ܒܫܘܪܝܐ، ܐܬܫܐ ܡܢ ܐܢܢܩܝܐ ܬܓܪܘܬܐ ܦܝܫ ܠܗ ܫܡܗܬܐ ܒܛܟܣܐ ܕܙܦܝܬܐ. ܐܟܐ ܬܓܪܘܬܐ ܒܫܘܪܝܐ ܕܦܠܛܐ ܕܝܗ، ܠܐ ܗܘܐ ܠܗ ܐܠܐ ܚܕ ܐܬܫܐ ܡܢ ܕܝܡܪܝ ܠܗ ܫܡܗ ܙܦܝܬܐ، ܐܘ ܕܝܡܪܚ ܠܗ مقايضة، ܝܥܢܝ ܫܚܠܘܦܐ ܒܕܠܬܐ ܡܢܕܝ ܡܢܕܝ. ܘܟܐ ܦܐܫ ܗܘܐ ܥܠ ܪܘܚܐ ܕܘܟܬܢܝܐ ܒܪܒܐ ܥܕܢܐ، ܝܥܢܝ ܒܣ ܕܘܟܐ محلية ܗܘܐ ܕܘܟܬܢܝܐ. ܐܠܐ ܒܬܪ ܓܠܝܬܐ ܕܟܝܢܐ ܣܝܣܝܐ، ܕܦܠܛܐ ܝܥܢܝ ܐܘܚܕܢܘܬܐ، ܘܦܪܝܫܐܝܬ ܓܘ ܐܘܚܕܢܘܬܐ ܐܘܡܬܢܝܐ، دول قومية، ܙܝܕ ܠܗ ܐܢܢܩܝܘܬܐ ܬܓܪܬܐ ܓܘ ܐܘܚܕܢܐ، ܓܘ ܐܘܚܕܢܘܬܐ ܒܝܬܐ، ܝܥܢܝ ܗܪ ܓܘ ܚܕ ܐܘܚܕܢܐ ܦܝܫ ܠܗ، ܙܝܕ ܠܗ ܐܢܢܩܝܘܬܐ ܬܓܪܬܐ، ܡܫܢܝܬܐ ܬܓܪܬܐ ܘܬܫܡܫܝܬܐ. ܦܪܝܫܐܝܬ ܒܬܪ ܦܠܛܐ ܕܙܘܙܐ، ܓܠܐ ܠܗ ܙܘܙܐ، ܘܙܝܕܬܐ ܕܚܣܘܬܐ ܕܐܘܪ̈ܚܬܐ ܕܡܫܢܝܬܐ، ܘܙܝܕܬܐ ܕܫܒܝܠܐ. ܒܬܪ ܕܐܢܐ ܡܢܕܝܢ̈ܐ ܙܝܕ ܙܘܙܐ ܘܙܝܕܬܐ ܕܚܣܘܬܐ ܕܐܘܪ̈ܚܬܐ ܕܡܫܢܝܬܐ ܘܙܝܕܬܐ ܕܫܒܝܠܐ، ܗܕܟ ܙܝܕ ܠܗ ܬܓܪܘܬܐ. ܦܐܫ ܡܘܝܕܥܐ ܐܘܐ ܛܟܣܐ ܒܫܡܐ ܕܐܩܢܘܡܝܐ ܡܬܚܠܦܢܐ، ܝܥܢܝ الاقتصاد التبادلي، ܬܚܠܦܬܐ ܕܡܢܕܝ ܒܡܢܕܝ. ܘܢܩܦ ܠܗ ܣܘܓܐ ܕܐܘܚܕܢܘܬܐ ܛܟܣܐ ܓܝܠܢܝܐ ܒܝܗ ܐܣܪ ܬܦܪܝܬܐ ܘܡܘܒܕܬܐ ܘܡܫܢܝܬܐ. ܟܠ ܐܘܚܕܢܐ ܐܝܬ ܚܕ ܛܟܣܐ ܦܪܝܫܐ ܓܢܗ، ܛܟܣܐ ܕܝܠܢܝܐ ܦܪܝܫܐ ܓܘܗ، ܕܝܠܗ ܓܘ ܬܦܪܝܬܐ، ܐܘ ܡܘܒܕܬܐ، ܐܘ ܡܫܢܝܬܐ، ܐܘ ܡܘܘܠܐ ܡܢ ܫܪܟܐ ܕܐܘܚܕܢܘܬܐ. ܐܦ ܪܒܐ ܟܐ ܓܪܒܝ ܚܕܟܡܐ ܐܘܚܕܢܘܬܐ ܗܠ ܐܕܝܘܡ ܢܛܪܬܐ ܥܠ ܐܩܢܘܡܝܐ ܕܝܗ ܩܝܡܢܐ ܒܝܬܐ ܦܪܝܫܐ ܡܢ ܫܪܟܐ ܡܬܒܝ ܩܘܕܐ ܡܟܣܝܐ. ܩܕ ܡܠܒܘܝ ܐܩܢܘܡܝܐ ܕܝܗ، ܨܢܥܬܐ ܕܝܗ، ܗܘܠܗ ܒܕܪܝܐ ܚܕܟܡܐ ܩܘܕܐ ܡܟܣܝܐ، ܝܥܢܝ قيود جمركية، ܡܟܠܝܢ̈ܐ ܘܩܢܘܢ̈ܐ ܕܝܬܪܢܬܐ ܬܓܪܝܬܐ، قانون التفضيل التجاري، ܐܘ ܙܗܝܪܘܬܐ، الحظر ܘܠܐ ܡܪܐ، ܐܘ ܦܠܚܬܐ ܒܝܗ، ܐܘ عدم التعامل. ܐܢܐ ܟܠܝܗܝ ܩܢܘܢ̈ܐ ܕܡܦܠܛܐ ܠܗ ܐܘܚܕܢܘܬܐ ܩܐ ܬܡܐ، ܩܐ ܕܬܗܘܬ ܠܗܝ، ܕܢܛܪܝ ܠܐܩܢܘܡܝܐ ܕܝܗܝ، ܬܓܪܘܬܐ ܕܝܗܝ، ܨܢܥܝܬܐ ܕܝܗܝ، ܘܠܐ ܒܪܐ ܡܘܪܝܐ ܡܢ ܐܘܚܕܢܘܬܐ ܐܚܪܢܐ. ܛܘܦܣܐ ܠܐܗܐ ܐܝܬܢܝ سياسة ܕܬܪܥܐ ܕܒܝܪܐ، ܡܐ ܕܝܡܪܝ ܠܗ الباب المغلق. ܕܐܟܝ؟ ܕܒܝܪܚ ܚܕܟܡܐ ܐܘܚܕܢܘܬܐ ܒܕܪܐ ܕ19، ܫܘܪܝܐ ܕܕܪܐ ܕ20. إنه ܠܐ ܥܒܕܝ تعامل، ܡܥܡܠܬܐ ܡܢ ܐܘܚܕܢܘܬܐ ܐܚܪܢܐ. ܠܐ ܡܦܩܝ ܡܢܕܝ ܡܢܝܗܝ ܘܠܐ ܡܥܠܝ ܡܢܕܝ ܡܢܝܗܝ. ܚܕ ܡܢܕܝ ܒܓܪܫܐ ܚܕ ܚܘܬܐ ܠܐܟܐ، ܬܢܓܘܠܝܐ ܓܘܓܪܦܝܐ ܒܫܘܠܡܐ ܕܕܪܐ ܕ15، ܚܠܨܬܐ ܕ1400، ܒܫܘܪܝܐ ܕܕܪܐ ܕ16، ܒܫܘܪܝܐ ܕ1500، ܝܗܘܐ ܙܘܥܦܐ ܚܕܬܐ ܬܚܠܦܬܐ ܬܓܪܝܬܐ ܡܪܘܚܬܐ ܕܐܘܦܩܐ. ܐܢܐ ܓܘܠܝܐ ܓܘܓܪܦܝܐ، كشوف جغرافية، ܕܒܝܠܗ ܒܐܢܐ ܬܪܝ ܕܪ̈ܐ، ܫܘܠܡܐ ܕܕܪܐ ܕ15، ܫܘܪܝܐ ܕܕܪܐ ܕ16، ܝܗܘܐ ܚܕ ܙܘܥܦܐ، ܚܕ دافع، ܬܕܒܪܐ ܒܘܫ ܪܒܐ ܬܚܠܦܬܐ ܬܓܪܝܬܐ ܘܡܪܘܚܬܐ ܕܐܘܦܩܐ ܕܝܗ. ܒܣܒܒ ܕܐܢܐ ܓܘܠܝܐ ܓܘܓܪܦܝܐ ܒܪܐ ܠܗ ܒܐܘܪܚܐ ܕܝܗܝ، ܦܝܫ ܠܗ ܓܠܝܐ ܥܠܡܐ ܚܕܬܐ، ܘܦܝܫ ܠܗ ܐܘܩܝܢܘܣܐ ܐܛܠܣܝܐ، ܐܘܩܝܢܘܣܐ ܡܨܥܝܐ، ܘܙܝܕ ܠܗ ܓܘܗ ܚܨܘܬܐ ܕܡܫܢܝܬܐ ܝܡܝܬܐ، ܐܘܩܝܢܘܣܐ ܐܛܠܣܝܐ، ܐܘܩܝܢܘܣܐ ܡܨܥܝܐ. ܗܕܟ، ܝܥܢܝ ܦܝܫ ܠܗ ܚܕ ܡܨܥܐ ܙܝܕܬܐ ܕܬܓܪܘܬܐ ܘܚܘܠܩܬܐ ܕܬܓܪܘܬܐ ܒܝܢ ܐܘܚܕܢܘ̈ܬܐ ܕܬܒܝܠ. ܣܒܒ ܐܘ ܐܘܩܝܢܘܣܐ ܐܛܠܣܝܐ ܙܝܕ ܠܗ ܓܘܗ ܚܨܘܬܐ ܕܡܫܢܝܬܐ ܝܡܝܬܐ، ܐܠܐ ܬܓܪܘܬܐ ܕܥܒܕ̈ܐ، تجارة العبيد، ܘܪܘܚܬܐ ܫܘܥܡܪܝܬܐ ܝܗܘܐ ܬܪܝ ܓܠܝܬ̈ܐ ܪ̈ܫܝܐ ܠܘܝܐ ܠܓܠܝܬܐ ܕܐܡܘ̈ܬܐ ܬܓܪ̈ܝܐ ܚܕ̈ܬܐ. ܝܥܢܝ ܒܪܐ ܠܗ ܠܐܟܐ ܡܢ ܕܐܢܝ ܐܬܪ̈ܘܬܐ ܚܕ̈ܬܐ ܕܦܠܛ ܠܗܘܢ، ܝܗܘܐ ܬܪܝ ܡܢܕܝܢ̈ܐ ܠܐ ܛܒ̈ܐ، ܝܗܘܐ ܬܓܪܘܬܐ ܕܥܒܕ̈ܐ، تجارة العبيد، ܘܪܘܚܬܐ ܫܘܥܡܪܝܬܐ، التوسع الاستعماري. ܐܝܟ ܡܚܕ ܐܢܝ ܐܬܪ̈ܘܬܐ ܕܪܘܐ ܠܗ ܦܪܬܘܓܠ، ܐܣܦܢܝܐ، ܗܘܠܢܕܐ ܘܐܢܓܠܝܙܝ̈ܐ، ܐܢܝ ܝܗܘܐ ܐܡܘ̈ܬܐ ܬܓܪ̈ܝܐ ܕܦܠܛ ܠܗܘܢ ܘܚܕܪܗ ܓܘ ܬܒܝܠ، ܓܘ ܥܠܡܐ ܚܕܬܐ، ܦܝܫ ܠܗܘܢ ܒܝܕܐ ܡܫܘܚܐ، ܝܥܢܝ ܦܝܫ ܠܗܘܢ ܡܫܘܚܐ ܐܬܪ̈ܘܬܐ ܘܦܢܝ̈ܬܐ ܚܕ̈ܬܐ ܓܘ ܬܒܝܠ. ܒܘܫ ܪܒܐ ܒܐܘܪܚܐ ܝܡܝܬܐ ܗܠܒܬ. ܟܕ ܥܒܕ ܠܗ ܓܪܕܬܐ ܕܒܪܢܫܐ ܘܡܥܠܢܐ ܕܝܗܘܐ ܕܐܦܪܝܩܝܐ ܡܢ ܫܢ̈ܐ ܕܡܝܕܢܐ. ܝܥܢܝ ܥܒܕ ܠܗ استنزاف، ܟܡ ܚܠܨܝ ܠܗܘܢ ܐܢܝ ܡܥܠܢ̈ܐ ܕܒܪܢܫܐ، ܗܘܢ ܒܪܢܫܐ، ܒܘܫ ܪܒܐ ܓܘ ܐܦܪܝܩܝܐ ܕܗܘܐ ܚܕ ܕܘܟܬܐ ܦܪܝܫܬܐ، ܚܕ ܡܝܕܢܐ ܦܪܝܫܐ ܬܐ ܕܐܢܝ ܐܬܪ̈ܘܬܐ ܐܘܚܕܢܘ̈ܬܐ ܡܫܥܡܪ̈ܝܐ. ܐܢܩܠܒܐ ܨܢܥܬܢܝܐ، الانقلاب الصناعي، ܝܥܢܝ ܡܢ ܦܠܓܐ ܬܪܝܢܐ ܕܕܪܐ ܕ18، ܐܝܬ ܗܘܐ ܠܗ ܡܥܒܕܢܘܬܐ ܥܠ ܪܘܚܬܐ ܬܓܪܝܬܐ. ܦܠܛܝ ܚܕܟܡܐ ܡܒܥܢ̈ܐ، ܚܕܟܡܐ ܦܪ̈ܨܘܦܐ، ܓܝܡܣ ܘܐܬ، ܡܨܐ ܠܗ ܡܢ ܡܦܠܚܬܐ ܕܗܘܓܐ ܓܘ ܦܪܕܠܬܐ ܕܐܣܢ̈ܐ، ܡܨܐ ܠܗ ܕܡܦܠܚ بخار، ܗܘܓܐ، ܓܘ ܦܪܕܠܬܐ ܕܐܣܢ̈ܐ، ܘܚܪܬܐ ܥܒܪ ܠܗ ܓܘ ܫܒܝܠܐ ܕܡܫܢܝܬܐ، ܐܘܐ ܐܣܢܐ ܗܘܓܝܐ ܥܒܪܗ ܓܘ وسائل النقل، ܡܫܢܝܬܐ ܐܢ ܕܝܠܗ ܝܡܝܐ ܐܘ ܒܪܝܐ، ܡܢ ܦܠܓܐ ܩܕܡܝܐ ܕܕܪܐ ܕ17. ܡܢ ܦܠܓܐ ܩܕܡܝܐ ܕܕܪܐ ܕ17 ܥܒܪܗ ܐܢܐ ܡܒܥܢܝܬ̈ܐ. ܐܚܪܬܐ ܐܝܬ ܚܕ ܡܢܗܪܬܐ ܠܐܟܐ، ܐܡܝܪܢ ܓܝܡܣ ܘܐܬ ܡܨܐ ܠܗ ܡܦܠܚܬܐ ܕܗܘܓܐ ܓܘ ܦܪܕܠܬܐ ܕܐܣܢ̈ܐ، ܥܒܪܗ ܓܘ ܫܒܝܠܐ ܕܡܫܢܝܬܐ ܡܢ ܦܠܓܐ ܩܕܡܝܐ ܕܕܪܐ ܕ19، ܠܐ ܕ17، ܕܪܐ ܕ19، ܫܘܪܝܐ ܕ1800، ܥܒܪܗ ܓܘ، ܝܥܢܝ ܐܘܐ ܗܘܓܐ، ܚܝܠܐ ܕܗܘܓܐ، ܦܝܫ ܠܗ ܡܦܠܘܚܐ ܠܗ ܓܘ ܫܒܝܠܐ ܕܡܫܢܝܬܐ، ܐܢ ܕܝܠܗ ܝܡܝܐ ܐܘ ܐܢ ܕܝܠܗ ܒܪܝܝܐ. ܙܝܕ ܠܗ ܛܥܢܬܐ ܕܫܒܝܠܐ ܘܣܘܪܗܒܝܗܝ، ܐܦ ܡܒܥܢܘܝܬ̈ܐ ܚܕܬ̈ܐ، ܡܥܒܕܢܘܬܝܗܝ ܥܠ ܫܠܛܢܬܐ ܒܕܪܓܐ ܕܚܡܝܡܘܬܐ ܕܐܘܨܪ̈ܐ ܓܘܪ̈ܐ. ܗܕܟ ܥܒܕ تحكم، ܝܥܢܝ، ܓܘ ܕܪܓܐ ܕܚܡܝܡܘܬܐ ܕܐܢܝ مخازن ܓܘܪ̈ܐ، ܥܩܪܐ ܕܝܗܝ، ܐܘ ܡܫܚܬܐ ܕܫܒܝܠܐ ܡܣܪܗܒܐ ܕܡܫܢܝܬܐ، ܐܢ ܦܝܫ ܠܗ ܒܚܙܝܐ ܚܕܟܡܐ ܫܒܝܠܐ ܚܕܬ̈ܐ ܙܟܝ ܥܠܡܐ ܕܥܪܨ ܠܗܘܢ ܡܢ ܬܘܪܩܠܐ. ܘܗܕܟ ܢܝܒܐ ܕܬܓܪܘܬܐ ܐܣܪܐ ܣܪܬܐ ܚܝܠܢܬܐ ܒܫܦܝܥܐ ܕܬܦܪܝܬܐ ܘܪܓܚܬܐ ܓܘ ܡܘܒܬܐ، ܐܝܬ ܬܡܐ ܡܢܝܢܐ ܥܒܕ ܕܥܒܕܝ ܥܠ ܩܝܡܬܐ ܕܬܓܪܘܬܐ، ܕܪܫܚ ܠܚܕܟܡܐ ܡܢܝܗܝ. ܙܝܕܬܐ ܕܬܓܪܘܬܐ، ܩܝܡܬܐ ܕܬܓܪܘܬܐ ܙܝܕܬܐ ܕܝܗ ܝܗܘܐ ܟܡܐ ܕܒܪܐ ܠܗ ܫܦܝܥܘܬܐ، ܐܘ ܒܪܐ ܠܗ ܡܫܘܚܐ ܕܚܕܟܡܐ، ܕܐܡܪܚ ܫܒܝܠܐ ܚܕܬ̈ܐ ܡܣܪܗܒܐ ܕܡܫܢܝܬܐ، ܝܥܢܝ ܡܣܪܗܒܐ ܕܡܫܢܝܬܐ. ܡܢ ܕܐܢܝ ܥܒܕ̈ܐ ܕܩܝܡܬܐ ܕܬܓܪܘܬܐ ܒܫܩܠܚ ܐܘ ܩܕܡܝܐ ܝܠܗ ܚܠܦܬܐ ܕܦܠܚܬܐ ܕܡܥܠ̈ܐ ܟܝܢܝ̈ܐ. ܡܥܠ̈ܐ ܟܝܢܝ̈ܐ ܝܕܥܚ ܠܐ ܝܠܗ ܟܠܝܗܝ ܦܝܫܐ ܓܘ ܚܕ ܫܘܦܐ، ܦܝܫܐ ܓܘ ܚܕ ܫܘܦܐ، ܐܠܐ ܟܐ ܚܠܦܝ ܡܢ ܕܘܟ ܫܘܦܐ ܠܫܘܦܐ ܥܠ ܫܬܚܐ ܕܐܪܥܐ. ܘܐܢܝ ܠܝܬ ܡܢܝܗܝ ܟܠܗ ܦܢܝ̈ܬܐ ܕܬܒܝܠ ܒܚܕ ܒܚܡܘܬܐ، ܒܚܕ نسبة، ܐܘ ܒܟܡܝܘܬܐ ܫܘܝܐ، ܠܐ، ܐܘ ܒܐܬܫܐ ܕܡܝܝܐ، ܐܠܐ ܚܠܦܝ ܡܢ ܟܪܝܬܘܬܝܗܝ ܘܓܘ ܟܡܝܘܬܝܗܝ ܘܕܝܠܝܬܝܗܝ ܡܢ ܫܘܦܐ ܠܐܚܪܢܐ. ܓܘ ܕܐܢܝ ܬܠܬܐ ܡܢܕܝܢ̈ܐ ܚܠܦܝ ܒܝܢ ܦܢܝܬܐ ܠܦܢܝܬܐ ܘܒܝܢ ܐܘܚܕܢܐ ܠܐܘܚܕܢܐ ܓܘ ܬܒܝܠ، ܡܢ ܟܪܝܬܘܬܝܗܝ، وجودية، ܐܝܟܐ ܝܠܗ، ܡܢ ܟܡܝܘܬܝܗܝ، كميات ܕܝܗܝ، ܡܢ ܕܝܠܝܬܐ، صفات ܕܝܗܝ. ܡܥܠ̈ܐ ܟܝܢܝ̈ܐ ܠܐ ܦܠܚܝ ܥܠ ܟܣ ܐܪܥܝܬܐ ܦܠܚܬܐ ܟܐܢܬܐ ܘܠܐ ܗܘܝܬܐ ܕܟܐܢܘܬܐ ܓܘ ܦܠܚܬܐ، ܝܠܗ ܥܠܬܐ ܪܫܝܬܐ ܓܘ ܩܝܡܬܐ ܕܬܓܪܘܬܐ. ܡܢ ܗܕܟ، ܡܢ ܠܐ ܦܠܚܬܐ ܟܐܢܝܬܐ ܐܘ ܠܐ ܦܠܚܬܐ ܟܐܢܬܐ ܓܘ ܦܢܝ̈ܬܐ ܡܫܚܠܦ̈ܐ ܕܬܒܝܠ، ܗܕܟ ܒܪܐ ܠܗ إنه ܬܕ ܗܘܐ ܩܝܡܬܐ، ܬܕ ܒܪܝܐ ܩܝܡܬܐ ܕܬܓܪܘܬܐ. ܥܦܪܐ ܫܡܝܢܐ ܡܨܝܢܐ ܥܠ ܬܦܪܝܬܐ ܕܐܫܝ̈ܐ ܦܪ̈ܝܫܐ ܡܢ ܥܠܬ̈ܐ ܙܪܥܬܢܝ̈ܐ. ܠܝܬ ܐܠܐ ܓܘ ܦܢܝ̈ܬܐ ܡܬܚܒ̈ܐ. ܥܦܪܐ ܛܒܐ ܠܐ ܝܠܗ ܓܘ ܟܠ ܦܢܝ̈ܬܐ، ܝܠܗ ܓܘ ܚܕܟܡܐ ܦܢܝ̈ܬܐ ܡܬܚܒ̈ܐ. ܐܪ̈ܥܬܐ ܚܫܝܚ̈ܐ ܠܙܪܥܬܐ ܐܝܟ ܛܘܦܣܐ ܠܐ ܝܠܗ ܐܠܐ 40% ܡܢ ܫܛܝܩܘܬܐ ܕܝܒܫܐ. 40% ܒܠܚܘܕ ܓܪܫܐ ܚܕ ܬܚܘܬܗ. ܐܢ ܦܘܠܛ ܠܢ ܦܢܝ̈ܬܐ ܩܛܒܝ̈ܐ، ܠܐ ܫܩܠܢ ܕܘܟܢ̈ܐ ܩܪܝܪ̈ܐ، ܐܠܐ ܚܠܦ ܡܘܙܓܐ ܚܫܝܚܐ ܠܙܪܥܬܐ ܘܬܦܪܝܬܐ ܩܢܘܡܝܬܐ ܡܢ ܐܩܠܝܡܐ ܠܐܚܪܢܐ. ܡܘܙܓܐ ܗܠܒܬ ܕܗܘܐ ܐܘ ܚܫܝܚܐ ܠܙܪܥܬܐ ܝܚܠܦ ܡܢ ܕܘܟܐ ܠܕܘܟܐ. ܐܠܐ ܚܦܪ̈ܐ ܩܢܛܝ̈ܐ، ܦܚܠܬܐ، ܚܦܪ̈ܐ ܩܢܛܪܢܐ ܐܝܬܘܬܝܗܝ ܓܘ ܦܢܝ̈ܬܐ ܡܬܚܒ̈ܐ ܡܢ ܥܠܡܐ. ܚܦܪ̈ܐ ܠܐ ܝܠܗ ܓܘ ܟܠ ܦܢܝ̈ܬܐ، ܓܘ ܚܕܟܡܐ ܦܢܝ̈ܬܐ ܝܠܗ ܡܢ ܬܒܝܠ ܒܠܚܘܕ. ܗܕܟܐ ܚܠܦܝ ܡܥܠܗ ܡܢܟܪ ܦܪܝܘܬܝܗܝ ܒܨܘܪܘܬܝܗܝ، ܬܩܢܢ ܚܕܟܡܐ ܡܢܗ، ܐܢ ܕܝܠܗ ܐܪܥܐ ܘܐܢ ܕܝܠܗ ܡܘܙܓܐ ܘܐܢ ܕܝܠܗ ܚܦܪ̈ܐ. ܐܩܠܝܡ̈ܐ ܟܪ̈ܘܚܝܝܐ ܘܕܡܘܬ ܟܪ̈ܘܚܝܝܐ ܝܠܗ ܡܢ ܐܢܢܩܝ̈ܐ ܕܐܩܠܝܡ̈ܐ ܒܡܦܩܬܐ ܕܡܛܬܐ ܐܝܟ ܛܘܦܣܐ، ܘܨܪܘܐ، ܝܥܢܝ ܡܛܬܐ ܘܒܘܢ، ܘܙܝܬܐ ܝܥܝܬܢܝܐ، ܘܐܣܪ̈ܐ، توابل، ܘܩܢܝܐ ܕܫܟܪ ܘܟܬܢܐ. ܝܥܢܝ ܐܢܐ ܦܢܝ̈ܬܐ ܝܠܗ ܟܪ̈ܘܚܝܝܐ ܘܕܡܘܬ ܟܪ̈ܘܚܝܝܐ، ܐܢܐ ܝܠܗ ܡܢ ܐܢܢܩܝ̈ܐ ܕܡܦܠܛܝ ܐܢܐ ܥܠܬ̈ܐ. ܫܪܟܐ ܕܥܠܬ̈ܐ ܝܥܝܬܢܝ̈ܐ ܩܐ ܐܩܠܝܡ̈ܐ ܨܢܥܬܢܝ̈ܐ. ܐܢܐ ܦܢܝ̈ܬܐ ܡܦܠܛܝ ܥܠܬ̈ܐ ܕܝܗ ܩܐ ܐܩܠܝܡ̈ܐ ܨܢܥܬܢܝ̈ܐ. ܦܪܝܫܐܝܬ ܐܢ ܕܝܠܗ ܓܘ ܐܩܠܝܡ̈ܐ ܫܚܝܢ̈ܐ ܘܕܩܘܠܐ ܩܪܝܪܐ، ܐܝܟܐ؟ ܓܘ ܝܘܪܘܦ ܘܐܡܪܝܟܐ ܓܪܒܝܝܬܐ. ܐܠܐ ܡܦܩܝ ܦܢܝ̈ܬܐ ܕܩܘܠܐ، ܦܠܛܝ ܩܡܚܐ، ܩܝܣܐ، ܘܬܦܪܝܬܐ ܡܪܥܝܬܐ ܩܐ ܐܩܠܝܡ̈ܐ ܐܚܪ̈ܢܐ ܕܝܠܗ ܣܢܝܩܐ ܐܠܝܗܝ. ܐܦ ܫܘܚܠܦܐ ܕܚܙܕܐ ܕܥܠܬ̈ܐ ܘܚܠܦܬܐ ܕܝܗ ܚܕ ܗܝܪ ܥܠ ܐܢܢܩܝܐ ܬܓܪܝܬܐ. ܐܝܟ ܛܘܦܣܐ، ܩܡܚܐ ܡܛܝ ܓܘ ܦܠܓܐ ܕܟܘܣܬܐ ܬܝܡܢܝܬܐ ܒܫܘܪܝܐ ܕܩܝܛܐ. ܝܥܢܝ ܚܕ ܡܢܕܝ ܛܒܐ ܝܠܗ ܕܟܐ ܡܢ ܚܟܡܬܐ ܕܡܪܝܐ ܐܠܗܐ، إنه ܓܘ ܟܘܣܬܐ ܓܪܒܝܝܬܐ ܚܠܦ ܓܘ ܟܘܣܬܐ ܬܝܡܢܝܬܐ، ܝܥܢܝ ܬܝܡܢܐ ܡܢ ܟܘܣܬܐ ܐܪܥܝܬܐ ܘܓܪܒܝܐ ܡܢ ܟܘܣܬܐ ܐܪܥܝܬܐ، ܠܦܘܬ ܩܡܚܐ. ܩܡܚܐ ܛܘܦܣܐ ܕܝܠܗ ܡܪܐ ܓܘ ܦܠܓܐ ܕܟܘܣܬܐ ܬܝܡܢܝܬܐ ܡܛܐ ܒܫܘܪܝܐ ܕܩܝܛܐ. ܡܛܐ ܒܫܘܪܝܐ ܕܩܝܛܐ. ܐܦ ܫܘܪܝܐ ܕܣܬܘܐ ܓܪܒܝܝܐ. ܗܝ ܥܕܢܐ ܕܒܨܪ ܓܘ ܦܠܓܐ ܕܟܘܣܬܐ ܓܪܒܝܝܬܐ. ܠܐܗܐ ܬܟܠܝ ܐܘܚܕܢܘ̈ܬܐ ܢܦܝܠܐ ܦܠܓܐ ܕܟܘܣܬܐ ܓܪܒܝܝܬܐ ܓܘ شمال الكرة الأرضية، ܕܬܪܥܐ ܕܩܡܚܐ ܕܐܘܣܬܪܠܝܐ ܘنيوزيلاند ܘأرجنتين، ܒܗܝ ܥܕܢܐ ܡܢ ܘܗܪ ܗܕܟ ܒܘܬ ܦܝܟܐ. ܝܥܢܝ ܟܘܣܬܐ ܬܝܡܢܝܐ ܟܡ ܫܕܪ ܬܐ ܟܘܣܬܐ ܓܪܒܝܝܬܐ ܒܣܬܘܐ ܘܒܗܦܟܐ ܝܗܘܐ ܥܡܠܝܬܐ. ܡܨܢܬܐ ܝܠܗ ܫܩܠܬܐ ܡܢ ܦܘܠܓܐ ܕܢܦܛܐ ܛܘܦܣܐ، ܠܘܐ ܟܕ ܩܢܛܪܢ ܓܘ ܦܢܝܬܐ ܕܒܪܩܚܐ ܥܪܒܝܐ، خليج عربي، 64% ܡܢ ܦܝܫܢ̈ܐ ܕܬܒܝܠ ܐܘ ܙܘܗܪܐ ܕܬܒܝܠ، احتياط النفط ܡܢ ܗܝ ܡܠܘܐܐ ܐܣܬܪܬܝܓܝܐ. ܡܢܕܝ ܕܬܪܝ، ܥܡܘܪܐ ܬܪܝ ܝܠܗ ܚܠܦܬܐ ܕܦܠܚܬܐ ܕܫܟܝܢ̈ܐ. ܫܒܘܩܢ ܡܐ ܕܡܬܘܐ ܠܗ ܟܝܢܐ ܡܢ ܩܘܕܐ ܕܚܘܒܐ ܠܚܘܦܛܐ ܒܪܢܫܝܐ، طبيعة ܟܝܢܐ ܐܝ ܡܬܒܚ ܡܢ ܩܘܕܐ ܕܚܘܒܐ ܠܚܘܦܛܐ ܕܒܪܢܫܐ ܗܠܒܬ. ܦܪܝܫܐܝܬ ܬܦܪܝܬܐ، الإنتاج الاقتصادي. ܬܦܪܝܬܐ ܩܢܘܡܝܬܐ. ܘܐܚܪܢܐ ܬܓܪܘܬܐ ܬܒܝܠܝܬܐ. ܒܪܢܫܐ ܝܠܗ ܩܕܡܝܐ ܘܐܢܢܩܝܐ ܒܐܗܐ ܓܓܠܐ. ܬܡܐ ܓܘ ܓܓܠܐ ܕܬܦܪܝܬܐ. ܣܒܒ ܝܠܗ ܥܒܘܕܐ ܐܢܢܩܝܐ ܡܢ ܥܒܘܕܐ ܕܬܦܪܝܬܐ، ܐܦ ܝܠܗ ܥܒܘܕܐ ܪܫܝܐ ܕܡܘܒܬܐ. ܗܪ ܬܪܘܝ ܡܢܕܝܢ̈ܐ ܒܪܢܫܐ ܝܠܗ ܒܪܫܐ ܩܕܡܝܐ، ܬܦܪܝܬܐ ܘܡܘܒܬܐ. ܐܝܕܝܬܐ ܝܠܗ ܫܟܝܢ̈ܐ ܠܐ ܦܠܚܝ ܥܠ ܫܘܬܚܐ ܕܐܪܥܐ ܒܨܘܪܬܐ ܡܬܘܟܣܬܐ. ܐܠܐ ܐܝܟ ܛܘܦܣܐ، ܚܕ ܡܢ ܬܪܝ ܡܢ ܫܟܝܢ̈ܐ ܕܬܒܝܠ ܩܢܛܪܢܝ ܓܘ ܬܝܡܢܐ ܕܡܕܢܚܐ ܕܐܣܝܐ. ܐܣܝܐ ܝܠܗ ܡܪܚܝܨܘܬܐ ܕܫܟܝܢ̈ܐ. ܘܚܕ ܡܢ ܐܪܒܥܐ ܡܢ ܫܟܝܢ̈ܐ ܕܬܒܝܠ ܝܠܗ ܓܘ ܝܘܪܘܦ. ܘܠܐ ܫܟ ܒܥܠܡܐ ܚܕܬܐ ܕܝܠܗ ܫܟܝܚܘܬܐ، ܐܝܟ ܫܟܝܚܘܬܐ ܕܐܣܝܐ، ܐܠܐ ܪܘܒܥܐ ܕܫܟܝܢ̈ܐ ܕܐܣܝܐ. ܥܠܡܐ ܚܕܬܐ ܦܝܫܠܗ ܚܙܝܐ. ܐܝܕܝܬܐ ܝܠܗ ܕܐܢܝ ܦܢܝ̈ܬܐ ܚܝܨܐ ܒܫܟܝܢ̈ܐ ܠܐ ܬܟܠܝ ܡܢ ܬܦܪܝܬܐ ܕܐܪ̈ܥܬܝܗܝ، ܐܢ ܡܢ ܗܘܪܐ ܬܘܪܣܝ ܐܘ ܡܥܠ ܠܐܗܐ ܡܠܝܨܝ ܡܡܠܠܢ ܕܣܢܝܩܘܬܝܗܝ ܡܨܥܬ ܕܚܠܦܬܐ ܬܓܪܝܬܐ. ܪܘܒܥܐ ܕܫܟܝܢ̈ܐ ܕܐܣܝܐ ܝܠܗ ܫܟܝܢ̈ܐ ܓܘ ܥܠܡܐ ܚܕܬܐ، ܕܝܠܗ ܕܐܟܝ ܐܡܪܢ ܐܘܣܬܪܠܝܐ، ܕܝܠܗ ܐܡܪܝܟܐ. ܦܢܝ̈ܬܐ ܚܝܨܐ ܒܫܟܝܢ̈ܐ ܠܐ ܡܠܝܐ ܬܦܪܝܬܐ ܕܐܪ̈ܥܬܝܗܝ ܡܢ ܗܘܪܐ ܬܘܪܣܝ ܐܘ ܡܥܠ. ܡܢ ܗܕܟ ܕܝܠܗ ܚܝܨܐ ܒܫܟܝܢ̈ܐ ܡܠܝܨܝ ܠܡܡܠܠܝܬܐ ܕܣܢܝܩܘܬܐ ܡܨܥܬ ܕܚܠܦܬܐ ܬܓܪܝܬܐ ܡܢ ܐܘܚܕܢܘ̈ܬܐ ܐܚܪ̈ܢܐ ܕܐܝܬܠܗܝ ܙܘܕܐ ܡܢ ܬܦܪܝܬܐ. ܫܩܠܚ ܥܡܘܠܐ ܕܬܠܬܐ ܝܠܗ ܚܠܦܬܐ ܕܫܘܝܐ ܕܥܠܠܐ ܘܚܝܘܬܐ. اختلاف مستوى الدخل والمعيشة. ܢܝܫܐ ܕܥܠܠܐ ܐܘܡܬܢܝܐ ܝܠܗ ܟܘܢܫܐ ܕܡܝܬ ܕܦܪܝܬܐ، مجموع قيمة الإنتاج القومي، ܕܝܠܗ ܦܠܝܛܬܐ ܡܢ ܙܪܥܬܐ ܘܨܢܥܬܐ ܘܬܓܪܘܬܐ ܘܬܫܡܫܝܬ̈ܐ ܓܘ ܚܕܐ ܫܢܬܐ. ܗܠ ܐܟܐ ܝܘܢ ܐܡܪܚ ܠܗ ܘܣܘܟܠܐ ܘܐܡܪܚ ܠܗ ܡܝܕܥ ܥܠܠܐ ܐܘܡܬܢܝܐ. ܕܐܟܝ ܦܐܫ ܡܚܘܫܒܢܐ ܥܠܠܐ ܐܘܡܬܢܝܐ؟ ܦܐܫ ܡܚܘܫܒܐ ܡܨܥܬ سهم ܕܦܪܨܘܦܐ ܡܢ ܥܠܠܐ ܐܘܡܬܢܝܐ ܥܠ ܐܣܐ ܕܦܠܚܬܐ ܕܟܘܢܫܐ ܕܥܠܠܐ ܐܘܡܬܢܝܐ. ܩܠܝܠܐ، مجموع الدخل القومي ܥܠ ܡܢܝܢܐ ܕܫܟܝܢ̈ܐ، ܥܠ ܡܢܝܢܐ ܕܫܟܝܢ̈ܐ ܒܬ ܦܠܝ ܠܗ، ܘܗܕܟ ܡܨܚ ܡܦܠܛܚ ܥܠܠܐ ܐܘܡܬܢܝܐ. ܥܠ ܕܐܗܐ ܐܣܐ ܥܠܠܐ ܐܘܡܬܢܝܐ ܝܗܘܐ ܡܢ ܟܝܘܠ̈ܐ ܐܢܢܩܝ̈ܐ، ܟܝܘܠ̈ܐ مقاييس الهامة ܝܥܢܝ، ܐܢܝ ܕܐܣܪܝ ܒܝܢ ܬܓܪܘܬܐ ܘܒܝܢ ܫܟܝܢ̈ܐ. ܐܦܢ ܕܝܠܗ ܡܨܥܐ ܚܘܫܒܢܝܐ، ܠܐ ܡܚܘܐ ܦܘܪܫܢ̈ܐ ܒܝܢ ܫܘܝ̈ܐ ܩܢܘܡܝ̈ܐ، ܒܝܢ ܦܪ̈ܨܘܦܐ، ܐܠܐ ܓܘܢܐܝܬ. ܐܡܐ ܬܢܝ ܡܒܝܢ ܠܐܟܐ. ܝܥܢܝ ܐܝܒܢ ܠܐ ܝܠܗ ܚܕ ܚܘܫܒܢܐ دقيقة، ܐܠܐ ܝܠܗ ܡܨܥܐ ܚܘܫܒܢܝܐ، ܝܥܢܝ وسط، متوسط حسابي ܝܠܗ، ܠܐ ܡܦܠܛ ܪܒܐ ܐܢܝ ܦܘܪܫܢ̈ܐ، ܐܢܝ فروقات ܒܝܢ ܫܘܝ̈ܐ ܩܢܘܡܝ̈ܐ، ܝܥܢܝ مستويات اقتصادية، ܒܝܢ ܦܪ̈ܨܘܦܐ، ܘܐܠܐ ܓܘܢܐܝܬ، بصورة عامة، ܝܥܢܝ ܝܗܒܠ ܨܘܪܬܐ ܥܠ ܫܘܝܐ ܕܚܝܘܬܐ، ܝܥܢܝ ܠܐ ܝܠܗ دقيق 100%. ܓܘܢܐܝܬ ܡܨܝܢܬܐ ܝܠܗ ܠܐܡܪܐ ܕܟܡܐ ܕܙܝܕ ܟܘܢܫܐ ܕܥܠܠܐ ܐܘܡܬܢܝܐ ܘܒܨܪ ܡܢܝܢܐ ܕܫܟܝܢ̈ܐ، ܡܣܡܚ ܒܠܐ. ܟܡܐ ܕܙܝܕ ܟܘܢܫܐ ܕܥܠܠܐ ܐܘܡܬܢܝܐ ܘܒܨܪ ܡܢܝܢܐ ܕܫܟܝܢ̈ܐ، ܐܝܟ ܡܐ ܒܬ ܒܪܐ؟ ܒܙܝܕ سهم ܕܦܪܨܘܦܐ ܡܢ ܥܠܠܐ ܐܘܡܬܢܝܐ. ܟܡܐ ܕܒܨܪ ܫܟܝܢ̈ܐ، وبالمقابل ܙܝܕ ܟܘܢܫܐ ܕܥܠܠܐ، ܒܬ ܙܝܕ سهم ܕܦܪܨܘܦܐ ܡܢ ܥܠܠܐ ܐܘܡܬܢܝܐ. ܘܠܡܨܥܬ سهم ܕܦܪܨܘܦܐ ܒܬ ܙܝܕ ܡܢ ܥܠܠܐ ܐܘܡܬܢܝܐ، ܟܡܐ ܕܙܝܕ ܚܝܠܐ ܕܙܒܢܬܐ، ܟܡܐ ܕܙܝܕ ܚܝܠܐ ܕܙܒܢܬܐ ܕܝܗ. ܘܙܝܕ ܣܗܡܐ ܗܡ ܡܢ ܬܓܪܘܬܐ ܬܒܝܠܝܬܐ. ܒܬ ܕܟܪܚ ܛܘܦܣ̈ܐ ܩܐ ܓܠܝܬܐ ܕܣܘܪܐ ܒܝܢ ܥܠܠܐ، الدخل، ܘܬܓܪܘܬܐ. ܟܕ، ܝܥܢܝ ܕܐܟܝ ܡܝܬܐ ܣܘܪܐ، علاقة ما بين دخل وتجارة. ܟܕ ܐܘܚܕܢܘ̈ܬܐ ܨܢܥܬܢܝ̈ܐ ܥܠܝ̈ܐ ܒܫܘܝܐ ܕܚܝܘܬܝܗܝ، ܫܘܝܐ ܕܚܝܘܬܝܗܝ ܥܠܝܐ ܝܠܗ. ܐܘܚܕܢܘ̈ܬܐ ܨܢܥܬܢܝ̈ܐ، ܐܝܟ ܐܘܚܕܢܘ̈ܬܐ ܕܝܘܪܘܦ ܘܝܦܢ، ܬܟܠܝ ܒܪܒܐ ܡܢ ܣܢܝܩܘܝܬܝܗܝ ܥܠ ܡܥܠܢܘܬܐ، ܥܠ استيراد. ܡܢ ܐܘܚܕܢܘ̈ܬܐ ܡܪ ܫܘܝܐ ܥܠܝܐ، ܐܝܬܢ ܟܢܕܐ، ܐܘܣܬܪܠܝܐ، ܢܝܘܙܝܠܢܕܐ، ܫܡܗܝ ܓܘ ܚܕܟܡܐ ܡܢܕܝܢ̈ܐ ܛܒ̈ܐ، ܡܐܟ ܣܛܝܚܘ̈ܬܝܗܝ ܪܘܝܚ̈ܐ، مساحات ܪܒܐ ܐܝܬ، ܐܕܫܢܬܐ ܕܡܥܠܝܗܝ، ܫܟܠܝ ܝܠܗ ܐܕܫܐ ܕܡܥܠܐ ܕܝܗ ܝܥܢܝ، ܒܨܘܪܘܬܐ ܕܫܟܝܢ̈ܐ ܝܠܗ، ܩܚܡܐܝܬ. تنوع ܐܝܬ ܠܗ ܓܘ موارد ܕܝܗܝ، ܘܒܨܘܪܐ ܝܠܗ ܫܟܝܢ̈ܐ ܩܚܡܐܝܬ. ܦܐܫ ܟܡܐ ܣܗܡܐ ܕܦܪܨܘܦܐ ܓܘ ܓܢܐ ܕܐܟܝ ܛܘܦܣܐ ܡܢ ܬܓܪܘܬܐ ܐܝܟ 700 ܕܘܠܪ̈ܐ ܒܫܢܬܐ. ܐܠܐ ܠܐ ܙܝܕ ܓܘ ܐܘܣܬܪܠܝܐ ܡܢ 430 ܕܘܠܪ̈ܐ. ܝܥܢܝ ܒܚ ܒܕ ܝܕܥܚ أنه ܟܢܕܐ ܒܘܫ ܐܘܚܕܢܐ ܡܛܘܪܬܐ ܝܠܗ ܨܢܥܬܐܝܬ ܡܢ ܐܘܣܬܪܠܝܐ. ܒܗܦܟܐ ܒܨܪ ܣܗܡܐ ܕܦܪܨܘܦܐ ܡܢ ܬܓܪܘܬܐ ܒܐܘܚܕܢܘ̈ܬܐ ܕܒܨܪ ܓܘܗ ܫܘܝܐ ܕܚܝܘܬܝܗܝ، ܐܝܟ مثلا ܓܘ ܗܢܕ، ܐܝܟ ܛܘܦܣܐ، ܣܗܡܐ ܕܦܪܨܘܦܐ ܡܛܐ ܠ10 ܕܘܠܪ̈ܐ ܫܢܬܐܝܬ، ܓܘ ܦܟܣܬܢ ܠ18 ܕܘܠܪ̈ܐ. ܐܢܐ ܕܝܠܗ ܕܐܟܝ ܐܡܪܚ ܐܘܚܕܢܘ̈ܬܐ ܡܬܪܘܝܢ̈ܐ، ܕܝܠܗ ܪܒܐ ܒܨܘܪ ܓܘܗ ܫܘܝܐ ܕܚܝܘܬܐ. ܒܐܙܚ ܠܥܡܘܕܐ ܕܐܪܒܥܐ ܝܠܗ ܛܟܣܐ ܐܩܢܘܡܝܐ، ܛܟܣܐ ܐܩܢܘܡܝܐ. ܛܟܣܐ ܘܣܝܣܘܬܐ ܐܩܢܘܡܝܐ ܬܒܥܝ ܠܗ ܐܘܚܕܢܘ̈ܬܐ ܐܝܬ ܡܥܒܕܢܘܬܐ ܪܚܝܩܐ ܘܕܪܘܚܐ ܥܠ ܬܦܪܝܬܝܗܝ ܘܬܓܪܘܬܝܗܝ ܘܛܘܒܪܝܗܝ ܐܩܢܘܡܝܐ. ܬܥܒܕܝ ܛܟܣܐ ܐܩܢܘܡܝܐ ܥܠ ܬܓܪܘܬܐ ܬܒܝܠܝܬܐ ܬܥܒܕܬܐ ܬܪܝܨܬܐ ܘܠܐ ܬܪܝܨܬܐ. ܝܥܢܝ تأثير إما ܕܗܘܐ مباشر أو لا مباشر، ܠܐ ܬܪܝܨܬܐ ܘܠܐ ܬܪܝܨܬܐ. ܒܪܝ ܐܢܢܩܝ̈ܐ ܕܥܒܘܕܐ ܬܥܒܕܬܐ ܕܬܓܪܘܬܐ ܬܒܝܠܝܬܐ، ܬܥܒܕܬܐ ܬܪܝܨܬܐ ܐܢܐ ܝܠܗ. مباشر ܐܢܐ ܝܠܗ. ܢܡܘܣܐ ܕܩܢܘܢ̈ܐ، سن القوانين، ܕܬܪܝ ܡܬܒܬܐ ܕܪܘܫܡܐ ܡܟܣܝ̈ܐ، رسوم جمركية، ܥܠܝ̈ܐ ܠܢܛܪܬܐ ܕܬܦܪܝܬܐ ܕܘܟܬܢܝܐ ܡܢ ܡܘܪܝܐ، ܕܠܐ ܒܪܐ منافسة ܡܢ ܐܘܚܕܢܘ̈ܬܐ ܐܚܪ̈ܢܐ. ܘܕܘܪܝ ܬܪܥܢܐ ܚܕܡ ܬܓܪܘܬܐ ܬܒܝܠܝܬܐ. ܠܐ ܫܒܩܝܬܐ ܕܥܒܪܝ ܬܓܪܘܬܐ ܬܒܝܠܝܬܐ ܐܠܗ. ܐܘ ܚܕܟܡܐ ܐܘܚܕܢܘ̈ܬܐ ܕܬܠܬܐ، ܪܣܚܝ ܠܛܝܡܐ ܡܒܨܪܝ. ܪܣܚܝ ܠܛܝܡܐ ܝܥܒܕܝ تعزيز ܝܥܢܝ أسعار، ܡܒܨܪܝ ܡܢ ܦܪܝܢܘܝܬ̈ܐ ܓܠܝܚ̈ܐ، ܡܒܨܪܝ ܠܗ ܐܢܐ معروضات ܕܝܗܝ، ܡܢ منتجات ܕܝܗܝ، ܕܐܟܝ، ܝܥܢܝ ܠܐ ܓܠܚܝ ܪܒܐ ܡܢ ܡܦܪܝܢܘܬܐ ܕܝܗܝ، ܕܐܟܝ؟ ܐܝܬܢ ܐܘܪ̈ܚܬܐ، ܐܝܡܐ ܒܢܛܪܬܝܗܝ ܐܘ ܡܚܪܒܬܝܗܝ، ܐܝܡܐ ܒܚܙܢܝ ܠܗܝ ܐܘ ܡܚܪܒܝ ܠܗܝ. ܬܕܠܐ ܒܨܪܐ ܛܝܡܐ ܕܝܗ ܟܘܫܘܚܐ ܬܒܝܠܝܐ. ܐܝܟ ܕܥܒܕ ܠܗ ܒܪܙܝܠ، ܟܕ ܡܘܚܪܘ ܠܗ ܟܡܝܘ̈ܬܐ ܓܘܪ̈ܐ ܡܢ ܬܦܪ̈ܝܬܐ ܕܨܪܘܐ ܕܒܘܢ ܕܢܛܪܬܐ ܥܠ ܛܝܡܐ، ܟܡ ܡܚܪܘܐ ܠܗܝ، ܬܕܠܐ ܨܠܐ ܛܝܡܐ ܕܝܗ ܠܐܟܐ. ܠܥܠܡܐ ܪܚܫܐ ܝܠܗ ܒܩܐܡ ܣܒܒ ܟܬܠܝ̈ܬܐ ܩܢܘܡܝ̈ܐ، ܕܗܘ ܒܪܝܐ ܐܕܝܘܡ ܚܕܟܡܐ ܟܦܫܝ̈ܬܐ ܘܟܬܠܝ̈ܬܐ، ܐܢܝ ܡܙܝܕܝ ܡܕܝܪܢܝܬܐ ܓܘ ܬܦܪܝܬܐ، ܝܥܢܝ تعاملات ܩܢܘܡܝ̈ܐ ܒܝܢܬܝܗܝ. ܡܢ ܫܡܐ ܕܐܢܝ ܟܬܠܝ̈ܬܐ ܫܡܝܗܝ ܫܘܩܐ ܡܫܘܬܦܐ ܝܘܪܘܦܢܝܐ، السوق الأوروبية المشتركة. ܐܝܬܠܢ ܥܒܘܕܐ ܐܚܪܢܐ ܕܩܝܡܬܐ ܕܬܓܪܘܬܐ ܦܫܝܛܘܬܐ ܕܡܫܢܝܬܐ. ܡܨܐ ܠܗ ܒܪܢܫܐ ܒܐܘܪ̈ܚܬܐ ܕܫܒܝܠܐ ܕܡܫܢܝܬܐ ܕܒܪܢܫܐ ܩܪܝܐ ܝܠܗ. ܡܨܐ ܠܗ ܓܘܗ ܡܫܢܝܬܐ ܕܬܓܪܬܐ ܠܣܘܓܐ ܕܦܢܝ̈ܬܐ ܕܬܒܝܠ. ܗܠ ܦܝܫܠܗ ܐܣܝܪ̈ܐ ܒܚܝܠܐ، ܦܝܫܠܗ ܪܚܩܘܝܬܐ ܕܝܗ ܡܪܩܢܝܬܐ ܓܘܪܬܐ ܕܥܒܪ ܠܐ ܡܥܒܕܢܝܬܐ ܓܘܪܬܐ ܓܘ ܩܐܡ. ܝܥܢܝ ܦܢܘܬܐ ܕܝܗ ܗܘܐ ܪܚܩܐ ܩܕܡܝܬܐ، ܐܕܝܘܡ ܣܢܝܘܬܐ ܝܠܗ ܡܛܝܐ ܐܠܗ. ܦܝܫܐ ܫܘܚܡܐ ܠܗ ܟܠ ܐܕܫ̈ܐ ܕܗܘܠܐ ܕܬܘܩܦܐ. ܟܠ أنواع الطاقة ܦܝܫܐ ܡܘܦܠܚܐ ܐܕܝܘܡ ܓܘ ܡܫܢܝܬܐ، ܓܘ ܡܪܚܫܬܐ ܕܫܒܝܠܐ ܕܦܪ̈ܝܫܐ ܕܡܫܢܝܬܐ. ܡܨܐ ܠܗ ܒܪܢܫܐ ܡܢ ܡܬܚܬܐ ܕܫܒܟܐ ܕܣܟܐ ܕܒܪܙܠܐ، ܘܐܘܪ̈ܚܬܐ ܕܒܪܝܐ، ܘܚܦܪܗ ܩܢܝ ܕܡܠܚܘܬܐ، طرق ملاحية. ܘܗܕܟ ܦܝܫܠܗ ܝܡ̈ܐ ܘܐܘܩܝܢܘܣ̈ܐ ܩܛܝܥܐ ܒܚܛܘܛܐ ܡܛܟܣ̈ܐ ܕܡܠܚܘܬܐ. ܡܨܐ ܠܗ ܡܫܢܝܬܐ ܕܟܘܝܠܐ ܓܘܪܐ ܡܢ ܟܪ̈ܦܬܐ، ܪܚܩܘܝܬܐ ܓܘܪ̈ܐ ܒܛܝܡܐ ܐܪܙܢ ܦܚܡܐܝܬ. ܣܒܒ ܡܫܢܝܬܐ ܝܡܝܬܐ ܕܐܟܝ ܟܐܡܪܚ ܝܠܗ ܐܪܙܢ ܠܦܘܚܡܐ ܐܘܪ̈ܚܬܐ ܕܡܫܢܝܬܐ ܐܚܪܬܐ. ܐܝܬܢ ܚܕ ܒܘܩܪܐ ܒܢ ܕܐܡܪܚ ܠܗ ܡܐ ܝܠܗ ܐܢܢܩܝܘܬܐ ܕܦܫܝܛܘܬܐ ܕܫܒܝܠܐ ܕܡܫܢܝܬܐ ܓܘ ܩܝܡܬܐ ܕܬܓܪܘܬܐ. ܐܝܬܢ ܚܕܟܡܐ ܢܘܩܙ̈ܐ ܓܘ ܕܗܘ ܒܘܩܪܐ. ܡܐ ܝܠܗ ܐܢܢܩܝܘܬܐ ܕܦܫܝܛܘܬܐ ܫܒܝܠܐ ܕܡܫܢܝܬܐ ܓܘ ܩܝܡܬܐ ܕܬܓܪܘܬܐ؟ ܡܢܕܝ ܩܕܡܝܐ، ܗܘܝܪ ܠܗ ܫܒܝܠܐ ܕܡܫܢܝܬܐ ܥܠ ܫܚܡܠܬܐ ܕܡܥܠ̈ܐ ܓܘ ܡܚܕܘܪ̈ܐ ܪ̈ܚܝܩܐ، ܟܕ ܡܚܘܫܒܢܝ ܗܘܘ ܦܢܝ̈ܬܐ ܥܣܩ̈ܐ ܪܚܩܘܝܬ̈ܐ، ܪܚܩܘܬܝܗܝ ܡܢ ܐܘܪ̈ܚܬܐ ܕܡܫܢܝܬܐ. ܕܘܟܢ̈ܐ ܕܝܗܘܘ ܪܚܩܐ ܐܘ ܩܪܝܪ̈ܐ ܕܝܗܘܘ ܪܚܩܐ ܡܢ ܐܘܪܚܐ ܕܡܫܢܝܬܐ ܕܦܝܫܠܗ ܝܘܡܐ ܒܝܕܐ ܓܘܗ ܫܘܚܡܠܐ. ܕܬܪܝ، ܫܚܡܠܬܐ ܘܒܢܝܢܐ ܕܐܩܠܝܡ̈ܐ ܚܕܬ̈ܐ ܓܘ ܬܒܝܠ. ܒܪܐ الاستثمار ܓܘ ܦܢܝ̈ܬܐ ܚܕܬ̈ܐ. ܬܠܬܐ، ܙܝܕܬܐ ܕܬܦܪܝܬܐ ܙܪܥܬܢܝܐ ܘܚܦܪܝܐ ܨܢܥܬܢܝܐ، ܣܒܒ ܒܪܐ ܠܗ ܚܘܠܦܐ ܕܬܓܪܘܬܢܝܐ. ܡܢܕܝ ܐܚܪܢܐ، ܦܪܣܬܐ ܕܛܟܣܐ ܕܡܕܝܠܢܝܘܬܐ ܓܘ ܬܦܪܝܬܐ ܒܪܒܐ ܡܢ ܦܢܝ̈ܬܐ، ܒܪܐ ܠܗ تخصص ܓܘ ܬܦܪܝܬܐ ܓܘ ܪܒܐ ܡܢ ܕܘܟܢ̈ܐ. ܡܢܕܝ ܐܚܪܢܐ، ܦܝܫܠܗ ܚܝܠܢ̈ܐ ܐܣܘܪ̈ܐ ܓܘ ܬܓܪ̈ܝܐ، العلاقات والروابط التجارية ܒܪܐ ܠܗ ܒܘܫ ܚܝܠܢ̈ܐ. ܚܝܢܬܐ ܩܢܘܡܝܐ ܒܝܢ ܐܘܚܕܢܘ̈ܬܐ ܕܬܒܝܠ. ܘܠܐ ܫܚܡܠܬܐ ܕܪܒܐ ܦܢܝ̈ܬܐ ܡܢ ܓܘܠܐ ܕܐܡܙܘܢ ܓܘ ܐܡܪܝܟܐ ܬܝܡܢܝܬܐ ܘܟܘܢܓܘ ܘܐܦܪܝܩܝܐ ܘܐܩܠܝܡ̈ܐ ܪ̈ܚܝܩܐ ܓܘ ܣܝܒܝܪܝܐ ܘܐܣܝܐ، ܕܥܪܐ ܠܐ ܦܪܝܬܐ ܕܐܘܪ̈ܚܬܐ ܕܡܫܢܝܬܐ ܡܡܛܝܬܐ ܒܕܪܓܐ ܩܕܡܝܐ. ܣܒܒ ܙܚܡܐ ܝܠܗ ܘܥܣܩܐ ܝܠܗ ܡܡܛܘܝܐ ܫܒܝܠܐ ܕܡܫܢܝܬܐ ܬܡܐ، ܡܢ ܗܕܟ ܠܐ ܦܝܫܠܗ ܥܒܝܕܐ ܫܘܚܡܠܐ ܐܢܝ ܦܢܝ̈ܬܐ. ܐܢܢܩܝܘܬܐ ܕܐܫܬܐ، ܗܘܝܪ ܠܗ ܫܒܝܠܐ ܦܪܝܫܐ ܕܡܩܝܪܬܐ ܕܥܒܪܝ ܬܦܪܝܬܐ ܚܕܬ̈ܐ، ܠܐ ܝܗܘܐ ܡܨܝܢܬܐ ܕܡܫܢܝܬܐ ܪܚܩܘܝܬ̈ܐ ܓܘܪ̈ܐ ܩܕܡܝܬܐ ܚܪܝܒܐ، ܐܠܐ ܒܣ ܕܥܒܪ ܠܗ ܫܒܝܠܐ ܕܡܩܝܪܬܐ ܦܝܫܠܗ ܡܫܢܘܝܐ ܕܘܟܢ̈ܐ ܪܚܩܐ ܒܐܠܦ̈ܐ ܕܟܝܠܘܡܬܪ̈ܐ. ܡܢ ܐܢܢܩܝܐ ܕܛܘܪܐ ܕܒܪܐ ܠܗ ܓܘ ܡܝܕܢܐ ܕܡܫܢܝܬܐ ܒܬܪܕܣ ܝܗܘܐ ܡܦܠܚܬܐ ܕܡܫܢܝܬܐ ܒܪܕܝܬܐ. ܡܦܠܚܬܐ ܒܪܕܝܬܐ ܗܘܝܪ ܠܗ ܥܠ ܦܫܛܬܐ ܕܥܡܠܝܬܐ ܕܡܛܥܢܬܐ، تحميل، ܘܣܦܩܬܐ ܓܘ ܦܢܝ̈ܬܐ ܕܟܦܫܬܐ ܕܟܬܐ، ܕܘܟܬܐ ܕܟܦܫܝ خامات، ܐܘ ܦܢܝ̈ܬܐ ܕܟܦܫܬܐ ܕܬܓܪܬܐ ܡܛܘܪܣܐ ܠܡܫܢܝܬܐ. ܬܪܝܨܐܝܬ، ܠܐܝܟܐ ܕܦܝܫܝ ܡܘܒܕܐ ܡܢ ܕܐܢܝ ܕܘܟܢ̈ܐ ܕܟܦܫܬܐ، ܝܥܢܝ ܕܗܘܠܐ ܕܟܬܐ، ܐܘ ܡܫܢܝܬܐ ܬܪܝܨܐܝܬ ܡܫܢܝ ܠܗ ܦܢܝ̈ܬܐ ܕܝܠܗ، ܝܥܢܝ ܒܥܝܐ ܬܡܘܒܬܐ ܒܐܘܪ̈ܚܬܐ ܒܘܫ ܦܫܝܛܐ، ܟܕ ܡܛܐ ܠܗ ܫܒܝܠܐ ܕܡܫܢܝܬܐ ܦܢܝ̈ܬܐ ܠܐ ܝܕܝܥܐ ܠܩܢܝܐ ܐܘ ܣܟܐ ܕܒܪܙܠܐ. ܡܢ ܗܕܟ، ܦܢܝ̈ܬܐ ܕܠܐ ܒܥܝ ܦܬܚܝ ܓܘܗ ܣܟܐ ܕܒܪܙܠܐ ܐܘ ܠܐ ܒܠܬ ܓܘܗ ܡܝܐ ܦܬܚܝ ܩܢܝܐ، ܪܕܝܬܐ ܟܡ ܡܡܛܝ ܠܗ ܠܐܢܝ ܦܢܝ̈ܬܐ. ܟܕ ܙܝܕ ܠܗ ܬܦܪܝܬܝܗܝ ܘܪܘܐ ܠܗ ܐܣܘܪ̈ܐ ܬܓܪ̈ܝܐ. ܐܘܪ̈ܚܬܐ ܕܡܫܢܝܬܐ ܒܫܒܩܚ ܠܗ ܠܕܪܫܐ ܐܚܪܢܐ.